ብቆት ምን ሀመለት መጽኢ ልብሎ። እንቲ ተሀመልክያ ወአደምኪ ምነ። አነ ሚ ኢወዴክ ትብለኒ ህሌክ? አነ ወተ እለ አካን እተ ዲብ ሐርብ ዐልነ ትሰምዐኒ ህሌከ። ምን እለ ቤት እግል ኢትፍገር እንዴ እቤ ዲብ አፌት እግለ ሌጠ ዐቅብ ዐልኩ። ከፎ ተሀመልክያ ትብል? ሽምብላይ፣ ሕናመ ውላድ ረብዐት እባ ለትቀደረተና ምስልከ ህሌነ። አብሽር በስ ኢትትአሰፍኒ። አዳም ዲብ እማቱ ወንዋይ ዲብ አፍያቱ ልብሎ። አነ አብዬ ናስር እግል ኢጊስ ቱ። ወእንዴ ጌስኩ፣ እመ ምን ይአለብዬ ክምሰል እም ወአብ ግበእ እግልዬ እግል እበላ ሐደሌኩ። ፍግር አፍግር! መርሐበ ዛህራ። እንቋል ሌኪ። የምይተ ጅምዓት ተሐፍኖኪ። ከሞረ ለነሳኪ ብግ ትጣላቂ ዲቦም። ደሐንት። ፈረጅ። እለ ሞረ ተአምራ? አይወ፣ አመረተ። ሕነ ላተ እዴነ ፈረጅ። ሕነ ሰብ ሰኔትነ እንዴ እበ ምን ቀረብናኩም፣ እሊ ሽቁልኩም ትርፍ ሩራም ህሌኩም፣ እለ ታርፈትነ ዐለት አዜ። ዛህራ ለሞራ ገለ እንዴ ኢትወድዩ ኢመአክበ። እለ ሞረ ለዋድየተ ህሌት ወለ ፍዕለተ ሌጠ ስሊኒ። ሳክት ኢመጽአኪ ዛህራ። በስ እለ ለሞረ ለዋድየተ ሌጠ ስሊኒ። ሙ ወዴት ወማ ሐሰለት ስሊኒ። በዐለ ሰእል እበ ምክም ወዴት። በዐለ ሰእል እበ። ላተ እዴነ ሕነ። ክነ ትወዱነ። እለ ሞረ ናይ ፈገርት። እሊ ጅና እሊ ፈገር እንዴ ኢገብእ ስሜቱ ፍጉርት። ገሌ ዋዲ ምን ኢገብእ ሳክት ኢመጠት በለ ሞረ። ሀ? ብለን አትረምሽ ውቱ ብለ ዋልዕ ዲብነ። ሀ? ሳክት ለደህረ እንደ ሐፍለቱ ይመአት። ለሞራ ክም ልክላ ልትል ሐንገሉ ኢሰዓት አልኮ ምን ገብእ ክብጅ ይትበርደ። እም ነጃት ልሰብ ማጣምነ ለዐለው ግድም ንየቶም አምረተ ትገብእ ለወለት እግል ሽምብላይ እንዴ ለሐዱ ማጣም ዐለው። መዲር በይነ ምን ሀብነ ወምን ገሜነ፣ ዮም ሄኒ ለጎማት እዴኩ እደ ወለትክ ካርያም ሀሌነ። ደሐንቱ፣ ወለትናተ ኢኮ፣ ምን እዴነ ኢትፈግር። ሽምብላይ ህዬ ወልዶም በይኖም ኢኮ፣ ወድ ክሊነ ወየቲም ክሊናቱ። ህዳይ ድሬራይ ለድግሌላ አቤኮ እንዴ ኢኮ፣ ሽምብላይመ አቤኮ። ምን ጎማትኩም ለተአፈግር ሚ ብዬ፣ በኪተት ትግበእኩም ቦሎ። ከንባርክ እግሎም ወለትክ ሰአልክያ? ወለቼ መስቅያ አምረተ ሌኮ ሰአልኳ ባርኮ እግሎም። ስንብል። ና፣ ና ክብል አትገስ። አትገስ። ገሰታት። ለሞረት ተአምረ? ሞራይ። ታይ ሀድገ ዐልኩ። ማሌ ጥሙድ ናና እባ ቤት ዳህራ መጠኮ ሐሬ። እተ ቤት ዐለ ዋጥኮ ማይ እግል እስቴ። ምነ ሐሪብ ለማይ ግንሰ ቤልኮታ ለሐፉሽ ከርከር ዶል ቤለ ዲቤ። እተ ቤት ሐደግኮ አና ሻፍግ አና ፈገርኮ ግለግ ይነፍት። ከዛብ። ከዛብ ያነ በአማንቱ። ዳህራ በአማንቱ። ኩል ሐረቀት ነንተ ወመጠት ለሞረ ገለ ምን ኢትወዴ? ሀ? ትወዲ ያነ። እለ ሞራ እለ ሐንጋልካ ቱ መሴሲ ትግሉ ዳያተና። ሀ? ሙ ወዴከ አጊድ አስለኒ። ሐተ ዋዲ አነ፣ እመነ ንብለከ ይለኮ ፈርጅ፣ እመነ ሐተ ዋዲ አነ፣ በስ ማይ ግስተ መጠኮ ወተካን ሐደኮ። ተንበል። ለአማን አና ግል ሐንፍላት። ሐቆ ለአማን ረክብ መሻክልና ሐል ሀላ ኖን። ያለ ጊስ ፈነጋት፣ ሞራ ከነሰ፣ ፈነግ። ወኖ ግባ። አላ ጀማዐት እለ፣ ሀ? እብል እለ ወድር ህለው። ለምስጢር እግል አክሸፎ ለሀደል። በራምጅ ፋሕ እግል አብሉ ምኒ። አነ በስ ለደህረ ክለ ሐርቀት ህሌት እተ ቤተ እንደ ጊስኳ። ለእለ ወዴኮ እንደ ወዴኮ፣ ወለእላ ተሐደ እንደ ወዴኮ እግላ፣ ሀ? ዕላቀትነ እተ አካን እግል እብለሰ በ። እንዲኮን ምስል ደህረ መሻክል በስ ኢነፍዐን። ሰአነ ደህረ ጊሰ ደ ኸለስ። فأما اليتيمة فلا تقهر ومسائلة فلا تنهر ቤለ። نعم، نعم، نعم. እት ምግብና ብዝሓም የተይም ህለው። ዎሮ ምኖም እሊ ሽምብላይ ቱ። ሽምብላይ በዲር ሕና አርእስ ናይ ህዳይ ዶል ንረፍዕ እግሉ ገይስ ምኒን ዐለ። ወሕነ ለአደቡ ሰበት ነአምር፣ ብዶሕ ንትከሰስ እቡ ወንትሻቀል እቡ ይዐልነ። አደ ህዬ እሲት እንደ ረክበ ህጣይ እግል ኢቤቱ ልብል እለ። ወጠገም ህዳይ ሽምብላይ ህዬ ጠገም ክልነ ውላድ ረብዐት። ወብላ ግንጋሜ እንደ ቤልኮ ቱ። ግሩም። አደ ህዬ ሽምብላይ ወድ አማነት አመስል ይዐልኮኒ። ወአደ ዕጨይ ናየ ራኩበት አነ እግል አምጽእ እግሉ። በስ። በርከት ወደ። በርከት ትግባእ። ወሽምብላይ ወድ ያዕቆብ አሰናይ ሰነት ህዳይ በጽሐ። ወሕነ ክመ ናይ በዲርና እብ ኩሉ ሒለትና ግንሽ ገብነ። ወእግል ሙስጠፋ፣ በሺር ወጣህር ህዬ ፈጅር ምጽኡኒ እግል ኢበሎም ቱ ኖሽ አሰ። ግሩም፣ ግሩም። ሽምብላይ እብ አደቡ እብ ስፈቱ የቲም ክምሰልቱ ረሰዕናሁ። ወእደ ህዬ እሊ ረአይ እሊ ለአምጸው ውላድ ረብዐት ቱ። አይወ። ወፍንቲት ህዬ አዋልድ ረብዐት። ወእበ ጅህል እሊ ወደያ እግል ነሐምደ እንፈቴ። አማንተ፣ አማንተ። ውላድ ወአዋልድ ረብዐት እበ እሊ ወደው መጅሁድ እብ አማን ንሕነ ሸነነ ወተሐበነ። ወእሊ ሽቁል ህቶም ወደው ሐምደ ለልአስትህል ቱ። አይወ። ሕነ ህዬ ብዲር ሰለስ ዐልነ ወሐር ዳፊ ወሼክ ሐሰን ትወሰከውነ ዲበ ሃዲለ እሴት ፍሩራም ለዐልነ። አይወ። ወማሻአላህ ወትባረከላህ ለእሴት ረከብናሀ ወተሀየብናሀ። ወእበ ለወዴነ ሹህረት ህዬ አፍተሓትና ወሰዳግነ ኩሉ ራትዕ ሀለ። ታርፈት ለህሌት በስ መናሰበት ናይለ ህዳየት ወረቢ ልስዴነ በሎ። በስ። አወል አነ ለአያም እሊ ኩሉ ዲብ ሰፈር ጸንሐኩ። ወዴነት አልሐምዱሊላህ ብሰላምነ ጅምዓም ህሌነ። ህዳይ ናይ ሽምብላይ ህዬ ለጠሊት ለናየ ከራመት ወላ ፍሊት ለናየ ህዳይ ናየ ሰዳግ ዲብዬ ተ። አብሽር። ኖሸ እግለ ባረከላሁ ፊክ። አወል ሰናይ ደሐን መጽአት። አዴ ሐተ ምን እንወዴ ከፎ። ምና ሰንዱቅና እግላ ክራያት ሕጣይ ምን ነሀርስ ሐረ እንዳ ትፋገርና ለአግሩሽ እንበልሳ ከፎ መሰልኩም ብዙ። በርከት ብሉ። እንወዴ። አይወ፣ ድሕና ሽምብላይ ክማ ለእለ ተአሙሩ ጦር ዐድ ወጦር ረብዐት። ሕነ ሄነ እግሉ እንደ እንቤ፣ አነ ወበጉስ ወያሲን ለእለ ገይስነ እሲት ሐዴነ ወተሀየብነ። አልሐምዱሊላህ፣ እሊመ ሰኒቱ። አስክ አዴመ ለበት ዐንሐነ ሄኒ። ወእንክርመ ህዬ ለመጣግም ለዐለ ዲብናህቱቱ እንዲኢኮን፣ ወእንክርመ ህዬ ህቱ ለአቤ እነ ዐለ። አዴ ህዬ ተዐወትነ እቡ ህቱ ረደ፣ ወእሲትመ ተሀየብነ። አዴመ ምን ገብእ ህዳዩ ጦር ረብዐት ወጦር ዐድ ሌጠ። ሰኒ ወዴኩም። አወል እንቱም ረቢ ልባርከኩም። አይወ። እላ ሰበት ስኤናትኩም ቱ፣ ወከልናኩም ወመስኡልየት አርፈዕናኩም። እግል ውላድ ኖስኩም ኢኮ፣ እግል ጋና ወሔልፋይ ገበይመ ጋብአም እንቱም። ባረከላህ ፊኩም። ባረከላሁ ፊኩም። ጀዛከላሁ ኸይር። አይወ። ባረከላሁ ፊኩም። ከላስ በቃ፣ እት ሙማም መስል እሊ። አደላመ ፈርድ ታምም ሀለ። ፈርድነ ንሰል። ትበሎ። መርሐባ። ረክበት ለሀባከ። መርሐባ፣ መርሐባ። እሊ ከበር ማጥኩም እላ? እሎም ሰብ አንውየ ትፋሻት ሕድ ቃንጣም እሎም። ሚ ቱ ምን ሕድ ወጋይ ትቡሎም? በስ ለአዋልድ ለሕከማሆም እኮ። በስ እተ ለሕከማሆም ሕነ አዜ እት ንቡር ለይዐለት ወድ ፍጡር ወዲነ ውድበስ። የው፣ እለ ወርድ ኢተትሐኩሙ፣ ኖስኩም ሕኩሙ፣ ወለሰረረቴህን ልበለወ ሕዶገ። አዋልድ ሕክም ቃውያት ኢኮን፣ ወሐቆ ሐዳየ ህዬ አግቡየ ሕክም ሕነ ንርእየን ቱ። ፋክ በዲር ጻንሓቱ፣ ላኪን እሊ ፋክ እሊ ከብዱ ለቡ መስል። እለ እንተ ደብር እግል እንሰ በሺር ወእንሰ ፈረጅ ሄኒ እግል እንሰ ጀማል ባልዕ ወሰድ ህሌት በስ። እዴ እዴ ንዋይ ወእማቱ ሽፍር ልእተኩ። እሎም ልትፋወሾ እለ ዮም ቱ። ወለንዋየ ፋሽ ሓተ ምንሰ። يا جماعة، يو. تأخركم هنا، يلا. አነ ሸካነ። አነ ዮም እግል ትበሽረና ተሀደለ። ሀ? ምን ብክ ትበሽረና? እሙር ኩሉ እንሻለ ውጁህ። እሙር ውጁህ ቱ። ሀ? ዮምመ ብሸራት ጠበቅ ክማ ጥከሌ። መለይ፣ እለ ወለት ወለ እመ ጌስኮ ዲበን። ወለ ወለት ክምሰል ሰአልናሀ። አነ እምዬ መስጢር ሐብዐት ምንዬ ዐለት እንዲ ኢኮን፣ አነ ህዳይ አብየት ይአነ። ወለ መስጢር አስአለተኒ ምን ገብእ፣ መርሐበ እት ህሌት ቴለተኒ። ከደሀረ ሚ ትቤ? እግል አስእላት ቴለተከ። ደሀረ፣ እትሊ ቀደምመ ዐባይለ ዐድ እግል አስእለኪቱ መሽክለት እለብኪ ቴለት። ተማም። እለ ጣያት እለ ናይ ፈረጅ ወስዒድ፣ ናይ ከለለ አሚና ለሐግላ ኢኮን። ኦሆ። ተማኒት ቡኑ ወስከሩ ወመሪሩ ወእክሉ ወደሀቡ ኩሉ ለራሐት ዐለ። ሐተ ታርፈት ህሌት እለ። አርጦ እግል ከልኩ በስ። ተማም። ሰኒ ትቤ። ኩሉ አርጣ አማን በስ። በስ። ከአደሚቱ መስለከ ፈረጅ። አፈ ደብር ወዓፈ ይንእክ ዲባ። አነ ድካኒ ገጽሰት። ላ፣ ላ። ሸካሚት መለክ። እንታቱ ለምራደን ወንየተን ተአምር። ማነ ሌከ እብ ምራደን ወንየተን እንደ ሰአልካሀን፣ ሀ? እንደ ጌስካሀን፣ ተማም። እበ ምራደን ወእበ ንየተን ሰአለን ከምጠን። እተ ድካን ህሌት፣ ምነ ድካን ሀርሰ። ወክልኤ ፍደት ወለ ካትመ ደሀብ እሱግ ለሀለ ህዬ፣ ምን ሱግ ናመጽ። ተማም። በስ ሚ ቱ መስለከ? ለቀድያት እክል ወደሀብ። በስ እሊ በዲርመ ማጠ ዐለ መሽክለት አለቡ። እደ እንተ በስ ካትምከ ጥበጥ ወምጠና። ላ፣ ላ፣ ሸካን። አነ እንደ አመር ዐምደን እለ ዐዋዲ እቱ እንዴ ሀለ ለህጣያት ቃይዳቱ ወደሀቡ ዐምደን እምጠልዮ። ተማም። ከለ ለአሚና ወጅማዐቱ፣ ህቶም እንደ ዐረው እቡ እግል ኢልህደው። ሰነ ወዴ። እደን ምን እሊ ኑስ እብለከ ለኮ ደሀብ ፈረጅ ወስዒድ ለልብል ሞደት እለ እግል ሀምጥ እግልካ። አለ ፈረጅ እሊ ረቢ ከመን ወላሂ በስ እንተ ርኤከ። ኩሉ ኩሉ ኖስ እብለከ ለክሉ እንተ ተመጡ አውሳፍ ኩሉ ኩሉ ኢልትዐሬ። በስ እሎም እበ ገበይ እግል ልብደሩን አለቦም ላንዱ መዓስሎ። መጀሮም መጀሮም። ፈረጅ በስ ያሬ ሐቴ ሐደከ። በስ አነ ድካኒ እግል ቅሰት መለ። ላ፣ ላ። ድኳን ሐሬ ሐቆሀ ህዳይ ግራሃ ቅጥፋቶ። እንተ ወኪል ወለት ህሌከ ዴ፣ አብ ወለት ህሌክ። ሀ? በስ እንተ እግለ ህዳይ ከዳለ። ወለ ለአትሐዜ ኩል እግል የትሰአል ምኑ በስ። ለአትሐዜከ ብሰአል እንተ እግል ህዳይ ከዳለ። አለ ፈረጅ እሊ። ረቢከ መን እንተ ርኤከ ፈረጅ። ሐተ ለቀምዐከ አለቡ። ባረከለ ፊከ። አደም አላይ፣ አነ ሐርገ ለአቅበላካቱ እግል እምጠካቱ። ወበስ እለ ወዴና እንደ ወዴና ፈረጅ፣ እለ ወለት ከም ለተዓወት እበ እግል ንሽጋለ ግና። አይወ። በስ። በስ ትሰከብ ምን። خلاص መርሐባ። ለአገራት በገስኮ። ትብርደ እለ ጀበነት። እግል ከትበሽል ህሌት ዮም። ሀ? እንተ ለድካን ኖሱ። ዮም ደምነ ሸሀርማ ይትከሰት በል በስ ግፈሉ ምን ሕጉድ እተለ። ወለት ቀያለ እንተ ትጋደል። አድለ ጀበነትነ ግንስቴ። ሀ? ወእግል ንትሃጀክ ተእዲን። ሰማከኒ? لا إله إلا الله. ወቀፈረ፣ ስብሓን አላህ። እንከስተ። ወላሂ ለአለሚን፣ ደሐኑ ትመስለከ፣ ተሕሊል ጥንሆን ቤሌነ፣ አነ ለመውዱዕ ምን ረሱ ቁልየን። ወላሂ ሐቅ አምን ህሌኮ፣ በስ ናይ ኬር ሊደያ። ያ ረቢ ኼር ዳያገነ በልኩስ። ምስል አቡዬ ሐዲራይ ወአቡዬ ያሲን እጅክ ጠበጥና። ደሐን በል። ደሐን ቱ። ውላድ አነ ሰፈር አምም ህሌኮ። ናይ ሚ ሰፈር? ሰፈር ደሐን ቱ። በስ ዐድ ወረብዓቱ እት አማነትኩም ሐድግኩ ህሌኮ። ሰፈር ናመ በዲር እንሳፍር መጥሜ ዐልነ ለሚን። ሚ ሰፈር ቱ እሊ ወየት ገይስ ቱ? እለ አነ ሐው አቡዬ ለአከቼ ወምጠኒ ቤሌኒ። ጋሽ አምም ህሌኮ። እድንያ እምር ኢኮን። በስ እንቱም እሊ ህዳይ ሽምብላይ ምን ፍጎሩ ኢተሓሉፉ። ወአነ እንሻለ ዐረብ ገብእ። እት ሕዱርካ ምን ገብእ ወትፈደለት እነ። ላኪን ክማ እላ ትብል ህሌካ አልቃይ እብ ዕድሩ ልብሎ። አይወ። እንሻለ ተሐድሩ ትገብእ ወለ ሰረረተ እምበል ረቢ ለቤላይ ትገብእ። ኢትሻቀል እብ ህዳይ ሽምብላይ። በስ እንተ እንሻለ እብ ሰላምከ ተአቅብለነ። አሚን። ወብዕደት ሚ ሓጀት ህሌት እልከ ትፋኑ? በስ እለ ወለት ሐየት አክባረት ለ። አደም ዶል ኢተአቅብል። አና እምበል ለፊና ናይ ሐው አቡዬ ምጣኒ ለቤሌኒ ሐቴ አምር ይህሌኮ። እንሻለህ ረቢ ሐቆ ቤለ እትሊ ቅሩብ አቀብል ገብእ። ሚ ቱ ለንዋይ እበ ያለ? ንዋይ ለበኬነ፣ ካነ መስከቡ ባቴን። ሚ ቱ ሐሊብ ኢተሰቱነ ወለ ገይስ እለ እንዴ ትበው? ሐሊብ ኢኮን። ሀይ ጀወረት፣ ሚ ወዴኮኪ ጀወረት? እለ እምዬ ቡን አስትያ ኢኮን፣ አትሃጅከ ኢኮን። ቤትክ እንደ ሐደግኪ ቤት ጄራን ተአንገዲ ግስኪ። አና ምን እምዬ አሰአለኪ ህሌኮ፣ ስሜተ ምን ተ ወእተያ ክም ህሌት ምነ አሰአልኮኪ፣ ወእንቲ ህነ ለአማን እግል ተአስእሊኒ ተ ኢቀደርኪ። እሊ ኩሉ ክም ይዓቤኮኪ ትበረይነ ህሌኪ ጀወረት። አና ህግያዬ ህታተ። ወክምሰል ዐቤኪኒመ ኢትበሬኮ። ምናተ ምን ረሕመ ለወልደተኒ ዋልደይቼ እግለ ሰተርኪ ምንዬ፣ ወምን ረሕመት ዋልደይት ሐረምኪኒ ወትቀዌት አንበርኪኒ። ወለእባት ለለ ዐቤኪኒ እግለ ትበሬኮ ምን ገብእ፣ ረቢ ኢልትከበተ አናመ ይሐድያ። ወለጀዴ ሄኒ ናዬ ኢኮኒ ናይ ረቢ ቱ። ከእደ ሞተይ ትምኔነ ህሌክን? ሚ ተ ምን ተሐዴ ህሌክን እስእሊኒ። አና ስሜተ መን ተ እምዬ እስእሊኒ፣ ወዲብ አት ነብር ወዐደ መን ልትበህሎ እስእሊኒ። ወእንቲ ህኒ ኖሱ ግምት ጀበርኪ እግልዬ እግል ተዓቢ እግሉ እስእሊኒ፣ ብዕደት ሐቴ ሐዴ ምንኪ ይህሌኮ አና። ከእደ ምን አስእለኪ? ለእለ ቤለኪ ትወዲ? እለ ህግየ ግም ዶል ከተአዳግሚኒ ተሌኪ። አነ በዲር ይእቤለኪተ፣ አነ ቆልዬ ኢልትቀየር ዲብ አካኖቱ። ላኪን እሊ ምስጢር እንተ አሰልኪኒ ምን ገብእ፣ እለ ቴልኪኒ እግል ኡዳያ እግልኪተ አነ። ከአነ ለከየርኮ እኪ ትትሀደይ? እንቲ ለከየርኪዩ፣ ወእንቲ ለሐሬኪዩ፣ ወእንቲ ለቴልኪዩ፣ ኩሉ እግል ኡደዩ ቱ፣ በስ እንቲ ለውደይ እግልዩ። ዮም ውላድ ረብዐት አትሐበነውነ ወአሽነነውነ ወስጋድነ ረፍዐው እግልነ። ማ ባለኪ ቱ ንዕመ፣ ሚ ሰምዐኪ? እግል ህዳይ ሽምብላይ 40 ረአስ ምን ዐጣል እብ ትበረዐው ሰምዐኪ። 40 ረአስ ሌጠ ሰምዐኪ? ሀ። ወለ ክለ ለነአት ወለ አርበዕ ለወአት ህዬ ኢሰምዐኪ እበ? ለእንሰ ህዬ ምን ሀበያ? ሐሊብ ልስተው። ለእንሰ አዋልድ፣ ለሐተ በሺር ወለሐተ አቡዬ። አቡታዬ ረቢ ጠብሐት ምድር ለሀበየ። አምዕላየ ደለል ቅጠሚቱ ኢትትከለል ለዐለ አዋልድ ሐዋቱ። ለሐ ህዬ? ለሐ ከበረ ጎየ ሀብለክ። ለሐተ ወአት ከራር ወድ ድሪራይ፣ ወለ ሐቴ አቡዬ ሐሪራይ፣ ወለ ሳልሰይት ህዬ አቡዬ ያሲን ቤለው። ለራብዓይትማ እግል አክብደክ እባ ጀማል ትቤለው። አቡዬማ ብጉስ ቀጠሚቱ ኢትትከለል ልብለሀ ዐለ። ረቢ ልሕደጉ እነ በለ እስክ ሕነ ንትሀዴ። ወሐረ ላቱ ኖሱት። ሽምብላይ አክለነ አማታ ክምስል ወለት ይትሃገ ልብል ዐለ። አደም ግልዬ ኢትገብእ። ለፈርሀት ላታ ነጃት አፈግሩ ምንኩም። ነጃት ያሬ። ያሬ ረቢ ሐዳር ተሰኪል ኪት። ቤላ። ረቢ ምን ሰልም። ደሐን ደ። አልአሚን ሰኒ ሚ? አውላድ ሚ ቱ ደሐን? ሚ ቱ መለይ በገስከ? ላ፣ ልሳ ብጉስ ኢሌኩ። እኔ ኩሉ ሐልፈ ምን ቤለውና ናት የስለነ ገይሰ ቤና። የስለኩም ከፎ ገይስ። በስ እትለ ዐድ ኬን ቀረጥ ዐለ እግሌ አስኩ ገይስ ኢሌኩ። ደሐን ቱ ዐፍሽ ቱ፣ ዐፍሽ ዐለ እግሌ። እንተ ሸባካ ጀማል? አልሐምዱሊላህ። ዮም ዐይስ። ደሐን ሌከ? ማሻአላህ። ከፎ እንተ ሌከ? እንቱም ዲብ ብዕድ እሙርኩም ጊሶ። ከላስ ናይ ምሰል ሳርሖም። ከላስ የላ። እመት። አላ። አላ። እንቱም ዲዮም ለይቲ ለአጥሐኩም። እለ ሐኩም። እንቲ ተዴኩም ባጥረትከ። እሉ ተኖሪታይት ክልኤ ወሰለስ። አደ ሄኒ። እለ ሖከ ትሪ ሌከ። ለሙስጠፈ ልቡሉ። ምነ ደነበ ለሚን ይተርፈ ሚገር ባዕቲተ ለሚን። ለሰለስ ለኢሳይ መተ ዴኩም ተጋግ ልበልኩም ቱ። ያረ ይሎም። ምነ ረብዐተ ለሚን ሐኮ ይተርፎ። እሉ ፈኖራይ ማ ግለ ሐጎሉ ቱ በስ። ያ ምን ሐደ ለከ እንተ? ማ ሐደ ሌኮ? ማ ሐደ ሌኮ ግለ ርኤካ። አሃ መለ። እትክለስ ጸሩ ምኑ? ያ፣ ወገድ፣ ወገድ። ኮት ከይደ ሌከ፣ አ? ኮት ከይደ ሌከ እንተ፣ አ? ፍቅር፣ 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 ደሐን ሌከ? ያ ፍቅር፣ ለሐዋን ልደብጤ። ፍቅር፣ ፍቅር። ፈቄካ? ፍቅር፣ ሐዋን። ፈቄካ? እናስ ይደብጤና ነው። ፈቄካ? እናስ ይደብጤኒ። ለሐዋን። ማይ፣ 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 ሙስጠፋ፣ ማይ፣ ማይ ቡርዳና። ጣይር፣ ማትማጤኩም። ሙስጠፋ፣ ሕነ እሎም አምዕል ከህቶም ካልጦ ዲብና ወሕነ ነአድም ምኖም። ህቶም ካልጦ ዲብና ወሕነ ነአድም ምኖም። ጀላ በልአሚን እዞም ምኖም እሎም ልብላና። ኒኮ እሎም ረአስና ወይ ካየደው ክምሰል እለ። ያረ፣ ረቢ ለአቅለለ በለ ኒኮ አካይደ ጠዳ አብጥለ። ረቢ ለአቅለለ ደግድም እሎም አብድሐው መለ አብድሐው። ፈረጅ፣ ራሂል፣ እንተ ፈገር እንደ ደብአትከ ትህርብ አልከ። ወእንተ ሙ ብካ፣ ሙ ብካ። እንተ ጀማዐት ፈረጅ እንዴ ደብአከ ትህርብ ሀሌከ። ፈገር ዳር በጥክ ትህርብ። ልሰ እንቱም እብ አርኡር እግል ለቀጣክም። ከእንዴ ሐደ ማጤ አልኮ ለሚና ሐዳር። እሊ መስከብ በረባትክም እንዴ ገብእ፣ መስከብ ቀብርክም እግል ውደዩ። ደሐንቱ። ኬን ቀረብ። ተለይተ ለሚን። ልሰ እብ አርኡሩ እግል ለቀጣክም ቱ። አደም ተሐደሌከ። ፈገር እንዴ ጣብጠ ህርብ። ኦሮ ነፈር ተምተምክም ምነ ምን ገብእ ምን ለጅማዐቼ፣ እሊ ሰይፍ እብ ስግደትክም ረአስ ሕድ እግል ከርዩ። አነክም እንዴ ሐዴ ማኮኒ። ለበረ ቤተትክም እንዴ ሐዴ ማጠልኮ። ልሰ ትረአሰልኩ። አየ ጌሰቱ? አልአሚን ሱፉር እላ። ኢለአቅብል ምና። ሱፉር ምን ሀላ። ተረሰ ጠጋደሌው። እክም እንዴ ላቃትኮ። ሐቆሃት። ክረብ። ሰብ ምንትም እንቱም ዛት። መንሱር። ጣህር፣ ሚ ተሐፍነኩም ህሌት? ክልመት አልአሚን ትረስዕዋ ህሌኩም? እብ ሰብር እንዴ ትፋኔና ጌሰ። ጣህር፣ ሚ ትገብኦ ህሌኩም? መንሱር፣ እንተ ለምሽክለት አምረ ይህሌከ። አነ እግል እደፍእ እንዴ ቤልኮ እባ ትለላኬኮከ። ዮም ዲብ መሓድ ለወዳውናተ ተአምር? ሰሙይ ናይ ህመድ እሊ ሸርመው። ሐ ናይ ህመድ ዮም እንዴ ይሰተ ወዐለት። ሽቅል ናይ ፈገር ክእናቱ። እሊ ከበር እሊ ሰምዐ ፈረጀ ዘክ። ጣህር፣ ጣህር፣ ጣህር! አልአሚን እብ ሰብር እንዴ ትፋኔና ጌሰ። ሚ ትገብኦ ህሌኩም? ሽወያ እግል ተአስብሮ ኢትቀድሮ? መን ወመን ዐልኩም? አነ ወህመድ ወሙስጠፋ ዐልነ። ደሐንቱ። ህመድ ወሙስጠፋ ኖሼ እግል አስእሎም ቱ። ላኪን እለ ምሽክለት እላ ፍንጌዬ ወፍንጌከ ትረፍ። አልአሚን እግል ልስመዕ አለቡ። ሐሬ ጣህር፣ ሕና ንፈርህ ምኖም ይህሌናኒ። ላኪን አልአሚን እብ ሰብር እንዴ ትፋኔና ጋይስ ሰማዕኒ ቱ። ሰብር ንውዴ። ፈገር። እንከ እንዴ ሕልቤ። ሰላም አለይኩም። ዐለይኩም ሰላም። መርሐባ። መርሐባ፣ ከሌኩም። አይ። ክቡራምቱ። መርሐባ። መርሐባ፣ ቀደም በሎ። ሰላም። ከሌኩም። ከሌኩም፣ አልሐምዱሊላህ። ገሴት፣ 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 ገሴት። ላ፣ ገሴት፣ በስ ገሴት፣ ገሴት። ገሴት፣ አልሐምዱሊላህ። ፈገር ከሌከ፣ እንሻአላህ ሻባከ ወአምርክ አላህ። ከሌከ፣ ደሐን ህሌከ። ዲብ መሳርያን አብጠሐከ፣ እንኮን ይውዴ። አና በኪት እለ። ማሻአላህ፣ ሰናይ በካትከ። መሳርያይ ጠገይስ አለብዬ። በካትኮ። ወሚ ቱ ለሰበብ ዲብ እለ አብጥሔኩም፣ ሚ ጀረ፣ ሚ ሐስለትኩም፣ ወለፈተን እሊ እባ መጥኤኩም? አተሀመለውኒ ከጠብጠውኒ። ነይኮኒ። ሚ ሐስለትኩም፣ ወለፈተን እሊ እባ መጥኤኩም? ሰበብ ናይ እሊ ፍተን፣ እሊ ፈታን ለአልአሚን ትብሉ ቱ። ወጀማል ወልከ። ጀማል ወናቱ። ከከር ጀማል ክምቶም እንተ ኮ ፈረግኮም፣ ኮ አመርኮም፣ ወመ አኪደት ብከ። መጣው ቦም። ከለጀፈርና ከም ባጥሐው። እትና አሸረው እግሎም፣ እትና ተማም እና ሐበረዎም። ሐር አቅበለው ምኖም። ወህቶም አስክ ነጠለቀው። ምን ቶም እሎም ከረ ምን ቶም እትኩም ጠለቀው ትብሎም ህሌከ? ክለ ጀሀት ነገበውና ምርሐር መጠውኒ ከዘብጠውኒ። ታረፈውኩ። አነ ኢፈረግክዎምኒ። ላኪን እተ ጋጬ ሙስጠፋ ወጣሂር እሊ ለሐዋን ለልስ ትብል ርኤቱ። እይ ትልስ ትብል ህሌከ። መዳም ግና አምራሞ መሌነ። እላ ተሃጃካንሽ ለሽምብላይ ልቡሉት። ሱብሓነላህ ወተዓላ ያ ሳትር። ወላሂ ረቢ ኼር ለቀድር ምን ይበል ገድም ሕና። እንደ መትባትከ ርኤናተ ባህሌት ሲዋተ። ሱብሓነላህ ያ ረቢ አቅላላያ በስ አካን ያ ምጭሪትከ በስ ምና ለዐል ገት ረቢ አቅላላያ። ላ ሐውለ ወላ ቁወተ ኢላ ቢላህ። ረቢ አቅላላያ በስ። ግን ደሐንት ረቢ ልሽፌካ ወእንሻአላህ ኼር ገብእ። ሳምዓምከ ህሌነ ገድም ህና በስ እድሌካ ወቴለልከ እግለ አምር በመጠኮ። ቀደም ደሐን አምሱ። ሰኔት ርኤኩም። ደሐን አምሱ። ደሐን አምሱ። ሰኔት ርኤኩም። እንከ ለሸርብ ስተ። እንከ ነፈዐከ ለደም ጋይስ ምንከ ለበ። እንከ። ክበል። ይፋል ከ።